श्रुति टीवी द ऑनलाइन लर्नर्स चॉइस पिला माने हां गुरुजी आज हमें कौन सिखिबा आज हमें एक ठारु 100 पर्यंत अंक गुड़िक डाकिबार सिखिबा तो चलंतु आरंभ करिबा एक एक दुई दुई तीनि तीनि चारि चारि पांच पांच छ छ सात सात आठ आठ नौ नौ एकरे सुना दस एकरे सुना दस एकरे एक एगार एकरे एक एगार एकरे दुई बार एकरे दुई बार एकरे तीन तेर एकरे तीन तेर एकरे चारि चौद एकरे चारि चौद एकरे पांच पंदर एकरे पांच पंदर एकरे छ षोहल एकरे छ षोहल एकरे सात सतर एकरे सात सतर एकरे आठ अठर एकरे आठ अठर एकरे न उणैश एकरे न उणैश दुई रे सुन कोड़िए दुई रे सुन कोड़िए दुई रे एक एकैश दुई रे एक एकैश दुई रे दुई बाईश दुई रे दुई बाईश दुई रे तीन तेईस दुई रे तीन तेईस दुई रे चारि चबीश दुई रे चारि चबीश दुई रे पांच पचीश दुई रे पांच पचीश दुई रे छ छबीश दुई रे छ छबीश दुई रे सात सतैश दुई रे सात सतैश दुई रे आठ अठैश दुई रे आठ अठैश दुई रे न अणतीश दुई रे न अणतीश तीन रे शून तीस तीन रे शून तीस तीन रे एक एकतीस तीन रे एक एकतीस तीन रे दुई बतीस तीन रे दुई बतीस तीन रे तीन तेतीस तीन रे तीन तेतीस तीन रे चारि चौतीस तीन रे चारि चौतीस तीन रे पांच पंचतीस तीन रे पांच पंचतीस तीन रे छ छतीस तीन रे छ छतीस तीन रे सात सततीस तीन रे सात सततीस तीन रे आठ अठतीस तीन रे आठ अठतीस तीन रे न अणचाश तीन रे न अणचाश चार रे शून चालस चार रे शून चालस चार रे एक एकचाश चार रे एक एकचाश चार रे दुई बयालस चार रे दुई बयालस चार रे तीन तेयालस चार रे तीन तेयालस चार रे चारि चौरालस चार रे चारि चौरालस चार रे पांच पंचचालस चार रे पांच पंचचालस चार रे छ छयालस चार रे छ छयालस चार रे सात सतचालस चार रे सात सतचालस चार रे आठ अठचालस चार रे आठ अठचालस चार रे न अणचाश चार रे न अणचाश पांच रे शून पचास पांच रे शून पचास पांच रे एक एकावन पांच रे एक एकावन पांच रे दुई बावन पांच रे दुई बावन
ପାଞ୍ଚରେ ତିନି ତେପନ ପାଞ୍ଚରେ ତିନି ତେପନ ପାଞ୍ଚରେ ଚାରି ଚଉବନ ପାଞ୍ଚରେ ଚାରି ଚଉବନ ପାଞ୍ଚରେ ପାଞ୍ଚ ପଞ୍ଚାବନ ପାଞ୍ଚରେ ପାଞ୍ଚ ପଞ୍ଚାବନ ପାଞ୍ଚରେ ଛଅ ଛପନ ପାଞ୍ଚରେ ଛଅ ଛପନ ପାଞ୍ଚରେ ସାତ ସତାବନ ପାଞ୍ଚରେ ସାତ ସତାବନ ପାଞ୍ଚରେ ଆଠ ଅଠାବନ ପାଞ୍ଚରେ ଆଠ ଅଠାବନ ପାଞ୍ଚରେ ନଅ ଅଣଷଠି ପାଞ୍ଚରେ ନଅ ଅଣଷଠି ଛଅରେ ଶୂନ ଷାଠିଏ ଛଅରେ ଶୂନ ଷାଠିଏ ଛଅରେ ଏକ ଏକଷଠି ଛଅରେ ଏକ ଏକଷଠି ଛଅରେ ଦୁଇ ବାଷଠି ଛଅରେ ଦୁଇ ବାଷଠି ଛଅରେ ତିନି ତେଷଠି ଛଅରେ ତିନି ତେଷଠି ଛଅରେ ଚାରି ଚଉଷଠି ଛଅରେ ଚାରି ଚଉଷଠି ଛଅରେ ପାଞ୍ଚ ପଞ୍ଚଷଠି ଛଅରେ ପାଞ୍ଚ ପଞ୍ଚଷଠି ଛଅରେ ଛଅ ଛଅଷଠି ଛଅରେ ଛଅ ଛଅଷଠି ଛଅରେ ସାତ ସତଷଠି ଛଅରେ ସାତ ସତଷଠି ଛଅରେ ଆଠ ଅଠଷଠି ଛଅରେ ଆଠ ଅଠଷଠି ଛଅରେ ନଅ ଅଣସ୍ତରି ଛଅରେ ନଅ ଅଣସ୍ତରି ସାତରେ ଶୂନ ସତୁରି ସାତରେ ଶୂନ ସତୁରି ସାତରେ ଏକ ଏକସ୍ତରି ସାତରେ ଏକ ଏକସ୍ତରି ସାତରେ ଦୁଇ ବାସ୍ତୁରି ସାତରେ ଦୁଇ ବାସ୍ତୁରି ସାତରେ ତିନି ତେସ୍ତୁରି ସାତରେ ତିନି ତେସ୍ତୁରି ସାତରେ ଚାରି ଚଉସ୍ତୁରି ସାତରେ ଚାରି ଚଉସ୍ତୁରି ସାତରେ ପାଞ୍ଚ ପଞ୍ଚସ୍ତୁରି ସାତରେ ପାଞ୍ଚ ପଞ୍ଚସ୍ତୁରି ସାତରେ ଛଅ ଛଅସ୍ତୁରି ସାତରେ ଛଅ ଛଅସ୍ତୁରି ସାତରେ ସାତ ସତସ୍ତୁରି ସାତରେ ସାତ ସତସ୍ତୁରି ସାତରେ ଆଠ ଅଠସ୍ତୁରି ସାତରେ ଆଠ ଅଠସ୍ତୁରି ସାତରେ ନଅ ଅଣାଅଶି ସାତରେ ନଅ ଅଣାଅଶି ଆଠରେ ଶୂନ ଅଶୀ ଆଠରେ ଶୂନ ଅଶୀ ଆଠରେ ଏକ ଏକାଅଶୀ ଆଠରେ ଏକ ଏକାଅଶୀ ଆଠରେ ଦୁଇ ବୟାଅଶୀ ଆଠରେ ଦୁଇ ବୟାଅଶୀ ଆଠରେ ତିନି ତେୟାଅଶୀ ଆଠରେ ତିନି ତେୟାଅଶୀ ଆଠରେ ଚାରି ଚଉରାଅଶୀ ଆଠରେ ଚାରି ଚଉରାଅଶୀ ଆଠରେ ପାଞ୍ଚ ପଞ୍ଚାଅଶୀ ଆଠରେ ପାଞ୍ଚ ପଞ୍ଚାଅଶୀ ଆଠରେ ଛଅ ଛୟାଅଶୀ ଆଠରେ ଛଅ ଛୟାଅଶୀ ଆଠରେ ସାତ ସତାଅଶୀ ଆଠରେ ସାତ ସତାଅଶୀ ଆଠରେ ଆଠ ଅଠାଅଶୀ ଆଠରେ ଆଠ ଅଠାଅଶୀ ଆଠରେ ନଅ ଅଣାନବେ ଆଠରେ ନଅ ଅଣାନବେ ନଅରେ ଶୂନ ନବେ ନଅରେ ଶୂନ ନବେ ନଅରେ ଏକ ଏକାନବେ ନଅରେ ଏକ ଏକାନବେ ନଅରେ ଦୁଇ ବୟାନବେ ନଅରେ ଦୁଇ ବୟାନବେ ନଅରେ ତିନି ତେୟାନବେ ନଅରେ ତିନି ତେୟାନବେ ନଅରେ ଚାରି ଚଉରାନବେ ନଅରେ ଚାରି ଚଉରାନବେ ନଅରେ ପାଞ୍ଚ ପଞ୍ଚାନବେ ନଅରେ ପାଞ୍ଚ ପଞ୍ଚାନବେ ନଅରେ ଛଅ ଛୟାନବେ ନଅରେ ଛଅ ଛୟାନବେ ନଅରେ ସାତ ସତାନବେ ନଅରେ ସାତ ସତାନବେ ନଅରେ ଆଠ ଅଠାନବେ ନଅରେ ଆଠ ଅଠାନବେ ନଅରେ ନଅ ଅନେଶ୍ୱତ ନଅରେ ନଅ ଅନେଶ୍ୱତ ଦଶରେ ଶୂନ ଶହେ ଦଶରେ ଶୂନ ଶହେ